ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། ཁོང་ལ་གནས་ཚུལ་ཁག་ཆ་གུན། དེ་རིང་སྲིད་བློན་ནཱ་རེན་དར་མོ་དིས་ནེ་ཤ་ནལ་ཨེ་ཇུ་ཀེ་ཤན་པོ་ལི་སི་2020འི་ནང་ལོགས་ཀ་སྒྲིག་རིམ་སྣ་ཚོགས་ཤིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། ལ་དྭགས་སི་སྲིད་སྐྱོང་གཞོན་པས་ཨར་བི་ཨའི་རི་ཇི་ནལ་ཌའི་རེག་ཊར་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ། ལ་དྭགས་སི་ནང་ང་དངུལ་མཛོད་ཁང་ངི་ཞབས་ཏོག་གུན་མགྱོགས་བདེ་མོ་ཅོ་ཅེས་དང་འབྲེལ་ཏེ་གྲོས་བསྡུར་མཛད་དེ་ནོག། ལ་དྭགས་ཕུཊ་བོལ་ཨེ་སོ་སི་ཨེ་ཤན་ནི་མཚོན་རྟགས་ཡང་ན་ལོ་གོ་སྤེལ་ལ་མཛད་དེ་ནོག། ཀ་ས་ཏར་གནས་ཚུལ་གུན་ཞིབ་གསལ་དང་མཉམ་པོ། དེ་རིང་སྲིད་བློན་ནཱ་རེན་དར་མོ་དིས་ནེ་ཤ་ནལ་ཨེ་ཇུ་ཀེ་ཤན་པོ་ལི་སི་2020འི་ནང་ལོགས་ཀ་སྒྲིག་རིམ་སྣ་ཚོགས་ཤིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་ཤིག་ཤག་པ་རབ་ཞུ་ཁན་ནི་སྒྲིག་རིམ་མི་ནང་ལོགས་ཀ་སྲིད་བློན་ནིས་Indian Sign Language Dictionary, Talking Books, School Quality Assurance and Assessment Framework དང་གཞན་སྒྲིག་རིམ་གུན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། बड़े और दूरगामी लक्ष्य हासिल करने के लिए दृढ़ निश्चय की नई मशाल लेकर बिना थके, बिना रुके, अनवरत चलना पड़ता है। प्रधानमंत्री नरेंद्र मोदी की विजनरी लीडरशिप में शुरू हुई नई शिक्षा नीति पिछले एक साल में अपनी विभिन्न पहलों द्वारा शिक्षा और सीखने का बदल रही है स्वरूप। འི་སྐབས་སྲིད་བློན་ནིས་ཡུལ་ལི་ད་ནི་ཡོན་ཏན་ནི་ཐབས་ལྡིང་ཡང་ན་ནིའུ་ཨེ་ཇུ་ཀེ་ཤན་པོ་ལི་སི་2020རྒྱ་གར་རི་མ་འོངས་པའི་བཟོ་ཕིང་ཅེས་སི་ནང་ང་ཁག་ཆེན་མོ་ཞིག་རྩེ་ཅེས་ཨིན་ཁན་ནི་སྐོར་ལ་ཤད་ད་མཛད། आज शिक्षक पर्व के अवसर पर अनेक नई योजनाओं का प्रारंभ हुआ है और अभी हमने एक छोटी सी फिल्म के द्वारा इन सभी योजनाओं के विषय में जानकारी प्राप्त की। ये इनिशिएटिव इसलिए भी अहम है क्योंकि देश अभी आजादी का अमृत महोत्सव मना रहा है। आजादी के 100 वर्ष होने पर भारत कैसा होगा, इसके लिए आज भारत नए संकल्प ले रहा है। སྲིད་བློན་ནིས་ཡོན་ཏན་པོ་ཅི་ཚང་མ་སང་རྩ་ཅན་ཨིན་ཁན་ནི་སྐོར་ལ་འི་ཟུག་མོལ་ལ་མཛད། क्योंकि विद्या ही ऐसा धन है जो दूसरों को देने से, दान करने से बढ़ती है। विद्या का दान शिक्षा देने वाले के जीवन में भी बहुत बड़ा परिवर्तन लाता है। इस कार्यक्रम में जुड़े आप सभी शिक्षकों ने भी हृदय से ये महसूस किया होगा। किसी को कुछ नया सिखा देने का जो सुख और संतोष होता है, वो अलग ही होता है। विद्यांजलि 2.0 इसी पुरातन परंपरा को अब एक नए कलेवर में मजबूत करेगी। སྲིད་བློན་ནཱ་རེན་དར་མོ་དིས་སློབ་ཕྲུག་གུན་ལ་ཡོན་ཏན་སློབ་སྦྱོང་དང་མཉམ་པོ་རྩལ་ཡང་སྤང་ཁག་ཅན་ཨིན་ཁན་ནི་སྐོར་ལ་ཤད་ད་མཛད། टोक्यो ओलंपिक और पैरा ओलंपिक में हमारे खिलाड़ियों ने शानदार प्रदर्शन किया है। हमारे युवा इनसे कितना प्रेरित हुए हैं। मैंने अपने खिलाड़ियों से अनुरोध किया है कि आजादी के अमृत महोत्सव के अवसर पर हर खिलाड़ी कम से कम 75 स्कूलों में जाएं। मुझे खुशी है कि इन खिलाड़ियों ने मेरी बात को स्वीकार किया है और मैं सभी माननीय शिक्षकगण से कहूंगा, आचार्यगण से कहूंगा कि आप अपने इलाके में इन खिलाड़ियों से संपर्क कीजिए, उनको अपने स्कूल में बुलाइए, बच्चों के साथ उनका संवाद करवाइए। देखिए, इससे हमारे स्टूडेंट्स को कितनी प्रेरणा मिलेगी। འི་བར་མཚམས་ཆུང་ངུ་ནི་སྟིང་ནེ་གནས་ཚུལ་གུན་མཉམ་པོ་ཡང་སྐྱར་མཇལ་ཨིན། བར་གྱང་བོར་ར་མཛད། ཀོ་བིཌ་ཀྱི་རླབས་རྒྱུན་གསུམ་པ་སྒག་ག་མཛད། ལ་དྭགས་སི་སྲིད་སྐྱོང་གཞོན་པ་ཨར་ཀེ་མ་ཐུ་རི་དང་རི་ཛརབ་བེངཀ་ཨོཕ་ཨིན་ཌི་ཡ་ཇེ་ཨེནཌ་ཀེ་དང་ལ་དྭགས་ཀྱི་རི་ཇི་ནལ་ཌའི་རེག་ཊར་ཀ་མལ་པི་པཊ་ནཱ་ཡིག་དང་མཉམ་པོ་ཚོགས་པ་ཞིག་ཚོགས་ཏེ་ལ་དྭགས་སི་ནང་ང་དངུལ་མཛོད་ཁང་ངི་གྲ་སྒྲིག་གུན་མགྱོགས་བདེ་ཡ་ཅོ་ཅེས་སི་སྐོར་ལ་གྲོས་བསྡུར་མཛད་ཏོག། སྐུ་ཞབས་ཨར་ཀེ་མ་ཐུ་རིས་ཐག་རིང་སི་སྒམ་ཡུལ་ལི་གནས་ས་ཨིན་ཊར་ནེཊ་མེད་ས་གུན་ལའང་ཐབས་སོ་སོར་བརྒྱུད་དེ་དངུལ་མཛོད་ཁང་ངི་ཞབས་ཏོག་གུན་སླེབས་བཅུག་ཅེས་ལ་ཤུགས་རྒྱབ་པ་མཛད་ཏོག། ཡང་ཁོང་ངིས་ཨེ་ཊི་ཨེམ་བཙུགས་ཏེ་ཡོད་ཁན་གུན་ལྡེ་མོ་འགྲུལ་བཅུག་ཅེས་དང་གཞན་གནས་ས་མང་པོ་ཞིག་གི་ཀ་ཨེ་ཊི་ཨེམ་ཕེར་དགོས་ཤེས་སི་ཀ་ཤུགས་རྒྱབ་པ་མཛད་ཏོག། དང་ཨེན་ཨའི་སི་ཌིབ་ཊི་ཌའི་རེག་ཊར་ཇེ་ནེ་རལ་ལི་སྡེ་ཞིག་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་ཐུག་སྟེ་ལ་དྭགས་སི་དབུས་གཞུང་མངའ་སྡེའི་ཞབས་ཏོག་མང་པོ་ཞིག་ཨོན་ལའིན་ཅོ་ཅེས་དང་འབྲེལ་ཏེ་གྲོས་བསྡུར་མཛད་ཏོག། འི་སྐབས་སྲིད་སྐྱོང་གཞོན་པས་ཨེན་ཨའི་སི་སྡེ་ཡ་ལ་དྭགས་སི་མཐོ་རིམ་སློབ་གྲྭ་ཁང་གུན་ནི་ནང་ང་ནེ་ཤ་ནལ་ནོ་ལེཇ་ནེཊ་ཝརཀ་གི་ཨིན་ཊར་ནེཊ་ཏི་ཞབས་ཏོག་གི་གྲ་སྒྲིག་ཅོ་ཅེས་སི་ཕི་ཡ་ཞུ་བ་ཕུལ་ལ་མཛད་ཏོག། ཀར་གིལ་ལི་ནང་ང་འགྲུལ་ལིན་ཡོད་ཁན་མེ་ག་མལ་ཊི་སྤེ་ཤ་ལི་ཊི་ཧེལཐ་ཀེམ་མི་འགོ་འཛུགས་ཀྱི་ཞག་ག་དེ་རིང་ཌོག་ཊར་ཨུ་ཤ་ཀི་རན་ནིས་གྱ་ནེ་ཀོ་ལོ་ཇི་ཀལ་སར་ཇི་རི་དྲུག་དྲང་པོ་དང་མཉམ་པོ་མཛད་དེ་ནོག། འི་སྐབས་མིག་གི་ནད་པ་280། ཅེསྚ་ཊི་ནད་པ་270། སའི་ཀེ་ཊྲིག་ནད་པ་157 དང་རུས་པའི་ནད་པ་110 གུན་ལ་གཟིགས་ས་མཛད་དེ་ནོག། ར་རེ་ག་སྟངས་སྤིན་ཡ། ཡང་ཁོས་ང་ཏེ་ཨེ་ལཱཇ་བེ་ཟེར་ཡ། དེ་ག་ན་ཌོག་ཊར་རང་ཡང་ཕྱིན་ཟེར་ཟེར་ཡ། དེ་ག་ན་ང་ཅ་མེར་བ་ནི་ཞུ་ཟེར་ན། ཨེ་ན་ཌོག་ཊར་རང་སི་ཟེར་ཡ། དེ་ན་ང་ཅ་ཁྱོངས་སྤིན་ཅེ་པེ་ཤན། དེ་ཨེ་ལཱཇ་པོ་དེ་ཀ་ཆ་ཆ་མེན་ཟེར་དེ་ཡ་མེ་ཤིན་མེད་ཟེར་བ་ན། ཡང་ང་ཅ་ཨེར་ཁེར་ཅིག་མེན་ཡ། དེ་ག་ན་ང་ཅ་ཁར་ཆ་ཀ་ཕི་ང་ཅ་ཙི་ཡ། དེ་ག་ན་ད་རེ་ཌོག་ཊར་ཟ་གི་སང་ཟེར་ཌོག་ཊར་ཟ་ར་སང་ཟེར་ང་ཅ་དེ་ཀ་ཌོག་ཊར་རང་ཕྱིན་ཟེར་ཨེ་ལཱཇ་ཆ་ཕྱིན་ཟེར་བ་ན་ང་ཅ་དེ་ནི་ཀ་ཅོས་སྤིན་ཅེ། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕིརོ་ཛ་ཨ་མད་ཁཱན་ནིས་ཀའུན་སིལ་སེ་ཀྲེ་ཊ་རི་ཡ་རི་ཀ་ལོ་འཁོར་རི་ཐབས་ལྡིང་ཀེ་པེགས་བ་ཇེཊ་ 2021-22 སི་ནང་ང་འགྲུལ་ལིན་ཡོད་ཁན་ནི་སྐོར་ལ་བསྐྱར་ཞིབ་ཚོགས་པ་ཞིག་བོར་ར་མཛད་ཏོག། འི་སྐབས་སྡེ་དཔོན་ནིས་ཨ་ག་སི་ཟླའི་མཇུག་ཚུགས་པ་འགྲུལ་ལིན་ཡོད་ཁན་ལས་རྩིས་གུན་ནི་རི་པོརޓ་ལེན་ན་མཛད་ཏོག། དང་ལེ་ནང་ང་ལ་དྭགས་ཕུཊ་བོལ་ཨེ་སོ་སི་ཨེ་ཤན་ནི་མཚོན་རྟགས་ཡང་ན་ལོ་གོ་མཛད་སྒོ་ཞིག་གི་སྐབས་སྤེལ་ལ་མཛད་དེ་ནོག། འི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། སྡེ་དཔོན་གཞོན་པ་ཚེ་རིང་དབང་ཕྱུག། ཨོལ་ཨིན་ཌི་ཡ་ཕུཊ་བོལ་ཕེ་ཌེ་རེ་ཤན་ནི་ཁྲི་པ་གཞོན་པ་སུ་བར་ཏ་དཱ་ཏ། སྡེ་དཔོན་ཟུར་པ་རྒྱལ་པི་དབང་རྒྱལ། ལ་དྭགས་ཕུཊ་བོལ་ཨེ་སོ་སི་ཨེ་ཤན་ནི་ཁྲི་པ་བཀྲ་ཤིས་རྒྱལ་མཚན་དང་གཞན་སྐུ་མགྲོན་པ་མང་པོ་ཞིག་བཞུགས་ཏེ་ཡོད་པིན། लद्दाख फुटबॉल एसोसिएशन के हमने एक एसोसिएशन को हमने फॉर्म किया ताकि हमारे लोगों, हमारे बच्चों को कुछ मौका मिले, हमारे लोगों के टैलेंट को दिखाने के कुछ प्लेटफॉर्म मिले। इसलिए हमने ये फुटबॉल एसोसिएशन को हमने फॉर्म किया। མཛད་སྒོའི་སྐབས་སྡེ་དཔོན་བཀྲ་ཤིས་རྒྱལ་མཚན། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་སུ་བར་ཏ་དཱ་ཏ་གུན་ནིས་གསུང་བཤད་སལ་ལིན་ཞིག་ལ་དྭགས་ཕུཊ་བོལ་ཨེ་སོ་སི་ཨེ་ཤན་ནི་ཕྱག་ལས་གུན་དང་རྩལ་པ་གུན་ལ་བསྟོད་ད་མཛད་ཏོག། एक्सप्लोर करने की जो ज़रूरत है और उसके लिए ऐसे स्पोर्ट्स एसोसिएशंस का, ऐसे चाहे फुटबॉल हो, क्रिकेट हो, वॉलीबॉल हो, अलग-अलग स्पोर्ट्स एसोसिएशन का गठन करके national level bodies के साथ एफिलिएट करके उसको राइट डायरेक्शन मिले। लेवल पे जो है यहाँ पे टूर्नामेंट भी हुआ करता था और जैसे अभी हमारे यहाँ पे फॉर्मर सीएसी जो खुद एक फुटबॉल का एक प्लेयर रहा है, तो उन दिनों में मेरे ख्याल से यहाँ पे इंस्पायर्ड ऑफ बहुत सारे इंफ्रास्ट्रक्चर की कमियां थी जो अभी भी है, उसके बावजूद I feel football can be a very, very good career option. They can take football as their profession. They have that potential. And you know that all the ISL footballers, they earn in crores. ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཁམས་བདེ་སྐོར་རི་འཛིན་སྐྱོང་མོ་ཟིན་ཨ་ལིས་པ་དུ་མི་ཁམས་བདེ་གཙོ་གནས་སི་གཟིགས་སྐོར་མཛད་དེ་འགྲུལ་ལིན་ཡོད་ཁན་ནི་ཡར་རྒྱས་སི་ལས་རྩིས་གུན་ནི་གཟིགས་རྟོག་མཛད་ཏོག། ཡང་ཁོང་ཁམས་བདེ་ལས་བྱེད་པ་གུན་དང་མཉམ་པོ་ཐུག་སྟེ་ནད་པ་གུན་ལ་ཞབས་ཏོག་སལ་ལིན་ཡོད་ཁན་གུན་ནི་སྐོར་ལ་ཐུགས་རྒྱུས་མཛད་ཏོག། འི་དུས་ཁོང་དང་མཉམ་པོ་ཟངས་དཀར་རི་ཨེས་ཌི་ཨེམ་བསོད་ནམས་རྡོ་རྗེའང་བཞུགས་ཏེ་ཡོད་པིན་ཞུ་རུག། ཡོན་ཏན་ནི་སྐོར་རི་ངེས་སྟོན་པ་སབ་དར་ཨ་ལིས་དེ་རིང་ཀར་གིལ་ལི་ཌའིཊ་ཏི་གཙོ་གནས་སི་ཀ་རྫོང་ཡིལ་ད་ནི་ཚན་རིག་སི་འགྲེམས་སྟོན་ཡང་ན་སའེན་སི་ཨེག་ཟི་བི་ཤན་ནི་ཞིག་གི་འགོ་འཛུགས་རྟེན་འབྲེལ་མཛད་ཏོག། འི་འགྲེམས་སྟོན་ནི་ནང་ང་རྫོང་ཡི་འཛིན་གྲྭ་12པའི་སློབ་གྲྭ་ཁང་18དི་སློབ་ཕྲུག་གུན་ནིས་འགྲེམས་སྟོན་སྣ་ཚོགས་ཤིག་སྟན་ན་མཛད་ཏོག། ཆུ་ཤུལ་ལི་སྤྱི་འཐུས་དཀོན་མཆོག་བསྟན་འཛིན་ནི་སྔོན་ནི་ཞག་གཉིས་སི་ནང་ང་ཡུལ་སྒོ་ཕོ་བྲང་རྩེ་ལོ་ལུ་ཀུང་མན་མེ་རག་ཏེ་ལིང་དང་ཆུ་ཤུལ་ལི་སློབ་གྲྭ་ཁང་གུན་ནི་ནང་ང་ཊེབ་ལེཊ་གུན་བགོས་ཏེ་སལ་ཏོག། འི་སྐབས་དུར་བུག་གི་ཟི་འོ་ ZDPO སློབ་སྤྱི་དང་ཡོན་ཏན་ཚོགས་པའི་འཐུས་མི་གུན་ནང་བཞུགས་ཏེ་ཡོད་པིན་ཞུ་རུག། ལ་དྭགས་ཊེག་སི་ཨོ་པ་རེ་ཊར་ཀོ་ཨོ་པ་རེ་ཊིབ་ལི་མི་ཊེཌ་ཏི་ཁྲི་པ་བསྟན་འཛིན་ཡོན་ཏན་དང་གཞན་ལས་ཚན་པ་གུན་ནིས་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་ལ་དྭགས་ནང་པའི་གཞོན་ནུ་ཚོགས་པའི་དབུ་སྐྱོང་དང་འཐུས་མི་གུན་ཨན་ཇུ་མན་ཨི་མ་མི་ཡ་ཡུཐ་ཝིང་ཨོལ་ལ་དྭགས་ཊྲན་སི་པོར་ཊི་ཨེ་སོ་སི་ཨེ་ཤན་མར་ཅན་ཊི་ཨེ་སོ་སི་ཨེ་ཤན་ལིབ་སོལ་དང་ས་ནི་ཁྲི་པ་གུན་དང་གཞན་འབྲེལ་ཡོད་ཚོགས་པ་དང་འཐུས་མི་གུན་ལ་ལ་དྭགས་ཊེག་སི་ཨོ་པ་རེ་ཊར་ཀོ་ཨོ་པ་རེ་ཊིབ་ལི་མི་ཊེཌ་གླེ་ཞི་བའི་ངོ་རྒོལ་ལི་ཕྱོགས་སྐྱོར་མཛད་དིན་ཞིག་གཟིགས་སྐོར་མཛད་ཅེས་པ་ཐུགས་རྗེ་ཆེ་ཞུ་བ་མཛད་ཏོག། འི་བར་མཚམས་ཆུང་ངུ་ནི་སྟིང་ནེ་གཞན་གནས་ཚུལ་གུན་ཉམ་པོ་ཡང་སྐྱར་མཇལ་ཨིན། སྐུ་མདུན་ནེ་ཏེ་ནེ་ལ་དྭགས་ཀར་བོན་ནིའུ་ཊྲལ་ཡང་ན་ཁོར་ཡུག་གཙང་མ་བོར་ཅེས་སི་ལ་དྭགས་ཤིག་ཅོ་ཅེས་སི་ཀ་འཆར་གཞི་ལས་འགུལ་ཧྲུལ་ལིན་ཨིན་ནོག། སྐྱོང་ཚོགས་པའི་ལྡ་ནེ་ཀ་ང་ཏང་སབ་སི་ཌི་བོར་ཅེས་སི་ང་ཏང་འཆར་གཞི་ཞིག་ང་ཞའི་ལྡིང་ཅེས་སི་གྲོས་བསྡུར་སོང་། ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་ཁན་མི་ཌི་ཡ་བུ་ལེ་ཊིན་ནང་བཞིན་མདང་གླེ་རྫོང་ངི་ནང་ང་ནད་པ་35 ངོ་རྟགས་སོང་སྟེ་ནོག། གཞན་ཕྱོགས་གཞན་ཞིག་ནེ་ཀོ་བིཌ་19ནི་ནད་པ་བརྒྱད་རྒྱལ་ཁན་ནི་ཁྱབ་བསྒྲགས་ཅོས་ཏེ་ནོག། ཇམ་ཤེད་པུར་རི་ནང་ང་དར་རྩལ་ལི་འགྲན་བསྡུར་རི་ཕི་ཡ་ལ་དྭགས་ནེ་དར་རྩལ་པ་བདམས་ཏེ་སྐལ་ཅེས་སི་ཨིན་ཁན་ནི་སྐོར་ལ་དེ་རིང་ལ་དྭགས་ཨར་ཅར་རི་ཨེ་སོ་སི་ཨེ་ཤན་ནི་གསར་སྤེལ་ཚོགས་པ་ཞིག་གི་སྐབས་འི་ཟུག་མོལ་ལ་མཛད། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་ཨ་ག་སའིད་ཨ་བཱས་རིዝ་ཝིས་རྫོང་ངི་ལྡ་ནི་ཝོ་ལི་བོལ་ཅེམ་པི་ཡན་ཤིབ་དང་པོའི་འགོ་འཛུགས་རྟེན་འབྲེལ་ཁེ་རི་སུལ་ཏན་ཅོ་སྟེ་ཌི་ཡམ་མི་ཀ་མཛད་ཏོག། འི་སྐབས་རྫོང་དཔོན་སན་ཏོས་སུག་དེ་ཝེ་ SSP ཨེ་ནད་ཨ་ལི་ཅོ་དི་རི་དང་གཞན་འབྲེལ་ཡོད་དཔོན་པོ་གུན་ནང་བཞུགས་ཏེ་ཡོད་པིན། འི་ཝོ་ལི་བོལ་ཅེམ་པི་ཡན་ཤིབ་པོ་ཀར་གིལ་ཝོ་ལི་བོལ་ཨེ་སོ་སི་ཨེ་ཤན་ནིས་གྲ་སྒྲིག་མཛད་དེ་ཨིན་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། དེ་རིང་སྲིད་བློན་ན་རེན་དར་མོ་དིས་ནེ་ཤ་ནལ་ཨེ་ཇུ་ཀེ་ཤན་པོ་ལི་སི་2020འི་ནང་ལོགས་ཀ་སྒྲིག་རིམ་སྣ་ཚོགས་ཤིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། ལ་དྭགས་སི་སྲིད་སྐྱོང་གཞོན་པས་ RBI རི་ཇི་ནལ་ཌའི་རེག་ཊར་དང་མཉམ་པོ་ཚོགས་པ་ཞིག་བོས་ཏེ་ལ་དྭགས་སི་ནང་ང་དངུལ་མཛོད་ཁང་ངི་ཞབས་ཏོག་གུན་མགྱོགས་བདེ་ཅོ་ཅེས་དང་འབྲེལ་ཏེ་གྲོས་བསྡུར་མཛད་དེ་ནོག། ལ་དྭགས་ཕུཊ་བོལ་ཨེ་སོ་སི་ཨེ་ཤན་ནི་མཚོན་རྟགས་ཡང་ན་ལོ་གོ་སྤེལ་ལ་མཛད་དེ་ནོག། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།